ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆଉ ଆଜିର ନୂଆ ବ୍ଲଗ୍କୁ ଆପଣମାନଙ୍କୁ ସ୍ୱାଗତ ଜଣାଉଛି। ଏବେ ମହାଳୟା ପିତୃପକ୍ଷ ଚାଲିଛି ଆଉ ସମସ୍ତଙ୍କ ପରିବାରରେ ଘରମାନଙ୍କରେ ଶ୍ରାଦ୍ଧ କରନ୍ତି। ଆମେ ମଧ୍ୟ ଆଜି ଘରେ ଶ୍ରାଦ୍ଧ କରୁଛୁ ଆଉ ଦେଖିପାରିବେ ଆଜି ଆମ ଘରେ କେମିତି ହେବ ଶ୍ରାଦ୍ଧ କ'ଣ। ଆଉ ସେଥିଯୋଗୁଁ ସକାଳୁ ସ୍ନାନ ସାରି ଆସି ସାରିଲିଣି ଆଉ ଘରେ ମଧ୍ୟ ସମସ୍ତେ ଶ୍ରଦ୍ଧାର ଅଛନ୍ତି। ସମସ୍ତେ ନିଜ ନିଜର କାମରେ ଲାଗିଯାଇଛନ୍ତି ଆଉ ରୋଷେଇବାସ ହେବ ନା, ଆଉ କାରଣ ରୋଷେଇ ହେଲା ପରେ ପିଣ୍ଡ ଦିଆ, ପିଣ୍ଡ ଦାନ କରିବାକୁ ବ୍ରାହ୍ମଣ ଆସିବେ ଆଉ ପୂଜା କେମିତି ହେବ କ'ଣ ସେସବୁ ମୁଁ ଆଉ ଦେଖେଇବି। ରୋଷେଇ ହେଲା ପରେ ପିତୃକୁ ମାନେ ଉପରେ ଛିଞ୍ଚ ଦିଆହେବ ଘର ଉପରେ, ଆଉ ଏସବୁ ଦେଖିପାରିବେ। ଆଜିର ବ୍ଲଗ୍ଟି କେମିତି ଲାଗିବ କ'ଣ ଟିକେ କହି। ମୁଁ ତଳକୁ ଯାଉଛି, କ'ଣ କେମିତି କରୁଛନ୍ତି ଦେଖିବେ। ଆଉ ପରିବା କାଟୁଛନ୍ତି ମା, ନାନୀ ସମସ୍ତେ, ଆଉ ମୋ ସ୍ତ୍ରୀ ମଧ୍ୟ ବ୍ୟସ୍ତ ଅଛନ୍ତି କି ଚୁଲି ଷ୍ଟାର୍ଟ କରିସାରିଲେଣି ରୋଷେଇ ସେସବୁ। ଆଉ ହେଲେ ମୁଁ ତଳକୁ ଯାଉଛି, ଆପଣମାନେ ଦେଖିବେ କେମିତି କ'ଣ କରୁଛନ୍ତି ଆଙ୍କେ ରୋଷେଇ ଆଉ କ'ଣ ବିଜାର ଲାଗିଛି ଦେଖେଇଦେବି। ହେଇଗଲା କି କଞ୍ଚା ପଛ କଟା? କାଟୁଛି। ହେଇଯିବ ନା ତଳକୁ ହେଇକରି ଆମ୍ବିଳାକୁ ନା ସେ ଡାଲିକି କିଛି କାହିଁକି ରଖିଦେବି ସାର୍। ପିଆଜ କାଟୁଛି। ଶ୍ରାଦ୍ଧ କରୁଛ ମା? ହଁ, ଶ୍ରାଦ୍ଧ କରୁଛି। ହଉ, ପରିବା କଟା ହେଉଛି। ହଁ। ଏଟା କ'ଣ ପାଇଁ? ତା ଆମ୍ବିଳା ପାଇଁ? ଆମ୍ବିଳା ପାଇଁ ସେଟା। ଆଚ୍ଛା। ସେଟା ଆମ୍ବିଳା, ସେଟା ତରକାରୀ। ଓହୋ, ଚୁଲି ଷ୍ଟାର୍ଟ ହେଇଗଲା। ମହାପ୍ରଭୁ ପୂଜା କରିକି ବସିଛ କି ହାଣ୍ଡି? ଆଚ୍ଛା, ଏଇଟା କ'ଣ କ୍ଷୀରି ହେଉଛି କି? ଆଚ୍ଛା, ଚା ବସେଇଛ? ଚା ବସେଇଛି। ଆଚ୍ଛା। ଡାଲି ହେଇଗଲା। ଡାଲି ହେଇଗଲା? ଡାଲି ତରକାରୀ। ଆଚ୍ଛା, ହଉ ହଉ। କଳାକାନ୍ଦି। ହୁଁ। ଝୋଟି ଦିଆହେଇଛି। ଏଇଠି ମହାପ୍ରଭୁ ଆସିଲେ ବସିବେ, ପୁରୋହିତ ଆସିବେ, ପୁରୋହିତ ଆସିକି ପିଣ୍ଡ ପ୍ରଦାନ କରିବେ। ପରିବା ବାଇଗଣ କାଟିନି। କୁହନ୍ତି। ଚନ୍ଦନ ସୁନ୍ଦରଗଡ଼, ଚନ୍ଦନ। ଏଇ ସାନାଟା ପାଣି ଦିଏ ତ। ସାଧା ଆସିଥିଲେ ପଚାରିବାକୁ। ଆସିଥିଲେ ତ ମୋ ରବିବାରରୁ କରିବି। ଆଜି ହେଲେ ପାଞ୍ଚ ଦିଅ, ଘଷି ଦିଅ। ଗନ୍ଧଦ୍ୱାରା ଚତୁଷ୍ଟେଶ୍ୱର ଚନ୍ଦନ ହରତେ ମହାପୂର୍ଣ୍ଣଙ୍ଗ ଆବଧାମ ଲଗେ ସର୍ବଦା, ଚନ୍ଦନ ହରତେ ମହାପୂର୍ଣ୍ଣଙ୍ଗ ଆବଧା ଲଗେ ସର୍ବଦା, ଚନ୍ଦନ ହରତେ ମହାପୂର୍ଣ୍ଣଙ୍ଗ ଆବଧା। ତାଙ୍କ ମାର ସବୁ ଲଗେଇ ସାର ରଖିଦିଅ। हरि ओं। भटवन्द्रस्य ब्रह्मा, भटवन्द्रस्य महर्षि गायचन्द्र भटरवि महाविष्णुमहेश्वर हरिगुणगाय नमः। ओं श्री हरिगुणगाय नमः। गतिमसस्रामवाणि धायधनस्त्रिगुणे प्रचलतवन्त जातवदासु। हरि ओम अपसन्त देवताः देवता अनुष्ठा देवता विघ्नवतमेकावताशरागर्वाः अपसन्तवते यावदा करोम्यहं आसमन्तस्य आसमन्तस्य देवता आसराधकमलासनामहं स्वाहा अहं स्वाहा वामरवेरवहं हरि ओम महिमानं भगर्महस्वाय भूतेमानं भगर्महस्वाय भवतु सर्वमंगल मांगल्यवस्वं नारायण नमस्कार विद्यार्थी नमः सकल विघ्ननादाय गणाधिपति नमः गणान्तर्ति भाविगन्धं गणजाय नमः गणजमावयामि गणजाय त्रासतः गणजाय गन्धो नमः गणजाय गन्धो नमः गणजाय स्वाहा गणजाय धूप स्वाहा गणजाय दीप स्वाहा विघ्नेश्वराय गणजाय नमः जवतरविदं स्वाहा नमोत्तस्तनमः नैतवैगन्धो स्वाहा भ्यङ्करेभ्यः गणजाय नमः जवतरविदं स्वाहा अमृतस्तनवजे स्वाहा हं प्राणाय स्वाहा हं प्राणाय स्वाहा वनाय स्वाव्यानवदराय स्वाहा विदन्ते आचवनां स्वदाः ओं गायत्री ज्योतिः श्रीगणैः वचः पौत्रं पौत्रं पौत्रजे हरनायकः सुसुलिशि सुसुलविस्तीर्णः सिन्धु जागरणवग्रः कुकसुरा तस्मै देयादर नमः। सकलविनाशाय गणाधिपति नमः सन्तुष्टामो सुप्रसन्नमो हरि ओम नमः विष्णु हर विष्णु हर विष्णु हर विष्णु हो गंगे गदा गदावचरस्मिन् इंद्र गदावचरस्मिन् नमः गावचरस्मिन् भगवंगापरातुष्काय एतानि अप्रभक्य श्राद्धिवसे पितृसकल पितृकाय मातृका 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 माता भोलकाय माता भोलका पिंडदा गमने जगते हरि हरि ओम नमः विष्णु हर विष्णु हर विष्णु सुभद्रा माता नाडा रघुनाथ दास रघुनाथ दास तस्य भार्यया भार्यना तुळसा तुळसादासिनं तस्य हर्षपर्या तपोना सत्यनारायण सत्यनारायणस्य कर्णजातकुमार सत्यनारायण नामधेय बहुना रोजा तस्य धर्मपुत्रवधू रोजा नामधेयस्य पिलर्णन केशव केशव तस्य पौत्र नामधेयस्य केशव नामधेयस्य अघि नानी त लेखा नानी विवाहित स्वपर्याय कुटुम्बं धर्मातकावचत इदः सकल पितृलोका मातृका माता महलोका माता महिलोका आशीर्वाद गुणत्याग पिंडदान कर्मणि अपरपक्ष साधु इतः पिंडदान महालय साधु इतः पिंडदान कर्मणि इदं गृह साधु पवित्र निमित्तं मंगल निमित्तं इदं सकल आपद उदाहरणं पितृलोका मातृका आशीर्वाद गुणत्याग पिंडदान कर्मणि त्रिवट संग्रहं करोति यो महाकेदार पिंडदान कर्मणि संग्रहं करोति अस्मिन् सकल कर्मचन्द्रस्तु तत्र दानवस्तु द्रव्येण राजमार्गे समग्रस्तावः भवन्तु सोमभूत ज्योत स्वाय भूत नमस्कार जागृत मन्त्रदेवं तस्सत जागृतम् तमेव नः वस्तु सकलविधे कर्मसिद्धिरस्तु। झाटिला गरिदियो न्याय तौटा न्याय सर्वं जलवद अत्र सर्वे सर्वे ଛାଡ଼ିଦିଅ। ଏଠି ଗ୍ରାମଦେବତୀ ଗୋଟେ ଚାଉଳ ମୁଠା ଦାନ ଧର ଚାଉଳ ପରିବା ଆଣିଦିଅ ତ ନମସ୍ମି ପକେଇ ଛାଡ଼ିଦିଅ ଆଉ ଟିକେ ପକେଇ ଦିଅ ଧଡ଼ା ଅମୃତ ଭୋଗ ନମସ୍ତୁ ତାର ଆଉ ଟିକେ ପରିବା ଟିକେ କଞ୍ଚା ପୋଡ଼ା ନମସ୍ତୁ यथा पितृ विष्णु इत्यादि द्रष्टाय पुण्यामृतस्य मातृक पितृका माता भोलकाय माता भोलका इत्यादि पिंडदान कर्मणि यथा आसन्तभ्यो तिष्ठाम् आसन्तभ्यो तिष्ठाम् स्वागतं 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 हाँ शिल्पक पितृका हाँ श्री मातृका पितृकाय नमः आसन पादार्थ पुष्पं तस्मै नमः धूपदीपार्थ पुष्पाणि पुष्पं तस्मै नमः धूपदीपार्थस्मै नमः स्वागतं स्वागतं स्वः सतरा महाकेदारवार्त हिमतस्मै तदा आवटी दियो दोडा अमृत वदनमस्तु दोडा अमृत वदनमस्तु घुसापना दुसरे लोकांना चेना वदनमस्तु आवडी दियो बाप्पा घुसापना म्हणत आवडी बाप्पा दियो એટલે જ્યેષ્ઠ પિતૃ અલા જગન્નાથદાસ પિતૃપિતા પ્રપિતામહ પિતા પ્રપિતામહ પિતામહ જગન્નાથદાસ મહાકેદારવાર્ત ઈશપટનગર પત્રાદસ્મી તદા દોડા અમૃત વદનમस्तु માના। ବୁଦ୍ଧି ସାହୁ ବୁଦ୍ଧି। ମାତା ବୁଦ୍ଧିର ଶାଶୁ ନା ପାର୍ବତୀ କହୁଛୁ, ପାର୍ବତୀ କିସ୍ତି। ଯେ ପାର୍ବତୀ କିମ୍ବା ଏମିତି କରୁଛନ୍ତି ମତେ ଆଉ କେମିତି ଜାଣି ସିଧା ଲେଖି। ଅସ୍ତୁ। ଆଉ ଗୋଟେ ଅଜାକୁ ଜଗନ୍ନାଥ ବୋଲି ଦିଅ। ମାତା ବ୍ରହ୍ମାତା ଜଗନ୍ନାଥ ମହାଦେବ ବସ୍ତୁ। ଆଉ ଗୋଟେ ଅଜାକୁ ରାମଚନ୍ଦ୍ର ବୋଲି ଦିଅ। ଏତିକି ଚାଳ ରାମଚନ୍ଦ୍ର ଦାସ ମହାଦେବ ବସ୍ତୁ। ଏଟା I ନାହିଁ ଶିବ। ନା ପାଣ୍ଡି। ଦିଅ। ପାଣ୍ଡିଦାସ ମହାଦେବ ଝଡ଼ାମତ ବସ୍ତୁ, ଝଡ଼ାମତ ବସ୍ତୁ। ନାଇଁ, ପାଣ୍ଡି। ହଁ, ପାଣ୍ଡି। ତାର ଶାଶୁ ନା ବାଇଆ ନାରାୟଣ ରମାୟ। ଆଉ ଗୋଟେ ଲକ୍ଷ୍ମୀ ବୋଲି ଦିଅ। ମାତା ପ୍ରମାତା ମହି ଲକ୍ଷ୍ମୀ ରାଜ ମହାକେନ୍ଦ୍ର ଦୋଡ଼ା। ଆଉ ଗୋଟେ ସୀତା ବୋଲି ଦିଅ। ଯଥା ରାଶି ମହାକେନ୍ଦ୍ର ଲକ୍ଷ୍ମୀ ଦୋଡ଼ା ମାତା ପ୍ରମାତା ଧୋତା ମହି ଦୋଡ଼ା ମତ ବସ୍ତୁ। ପରିବା ଟିକେ ଆଣିଦିଅ। ଯାଇ ତନ୍ତ୍ରୀ କିଛି ତେଲ ଯାଇ ଭାଇ କିଛି। ଆଗ ସେ ଜୟପୁର। ଏତେ କାଗଜ। ସତରେ ରଖିଦିଅ। ସେପଟେ ଜାଗ୍ରତ ରଖ। ନାଇଁ, ସେ ସାଇଡ଼। ପଦାବରେ ମହାଭାରତ ବୋଲି ଦିଅ। ମହାଭାରତ ପଦାବରେ ନମସ୍କାର କରିଦିଅ। ଅନେକ ଚେଷ୍ଟା ଦେବ ଦିଅ। ପିତୃଲୋକ ମାତୃକ ଅମୃତ ଭଦ୍ରମସ୍ତୁ। କୁଶତ୍ରେ ଗୋମୟ କୁଶତ୍ର ଭାରି କୁଶେକଂ ପ୍ରଥମ କୁଶତ୍ରେଣ ପଶ୍ଚିମୟ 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 ଗୋମୟ ଉପଲଭ୍ୟ ଅପ୍ରବୋଧନ ଲିଖ୍ୟ ଲିଖ୍ୟା ଗଳେନ ବିଖ୍ୟ। କୃଷ୍ଣ ଝାଟିଲା କରିଦିଅ ଚଉଡ଼ା। କୁଶତ୍ରେ ଗୋମୟ କୁଶତ୍ରେ କୁଶେକଂ ଗୋମୟ ଉପଲଭ୍ୟ କୁଶତ୍ରେଣ। ତଳ ପକାଅ, ତଳ ପକାଅ। କୁଶ ଲକ୍ଷ୍ୟ ଲକ୍ଷ୍ୟା ଗଳେନ ବିଖ୍ୟ ବିଖ୍ୟା। ପିଣ୍ଡ ଡାଣ ବଢ଼େଇ ଦିଅ ତାଙ୍କ। ପଛର ଧର, ବସ୍ତା, ବସ୍ତା। ବସ୍ତା, ବସ୍ତା। ପଛର ହାତରେ ଦିଆ, ଦିଆ ତ। ଦିଆ ଧର। ମଙ୍ଗଳ ଏଇ ଗୁଡ଼ ପଟିକି ରଖ ଜଙ୍ଗ ଉପରେ। ରଙ୍ଗ ପରଖ। ମଙ୍ଗଳଂ ଭବାନ ତଳେ ରଖିଦିଅ। ମଙ୍ଗଳ ଭବାନ ବିଷ୍ଣୁ ମଙ୍ଗଳ ସୁନ୍ଦର। ଫୁଲ ଜାଗା ଦିଅ, ଫୁଲ ଜାଗା ଦିଅ। ଫୁଲ ଚପଲ ଦେଲେ ମିଶିବନି, ତଳେ ରଖିଦିଅ। ତଳେ ରଖ, ତଳେ। ମଙ୍ଗଳଂ। ହଁ, ସେ ରଖ। ପାଣି ଘଣ୍ଟା ଦଧି ଦଧି ଗ୍ରାମକାୟ କାର୍ୟଂ ଜ୍ୟେଷ୍ଠ ଜ୍ୟେଷ୍ଠ ଦଶଜବାଜିନः ସୁରଭିनं ମୁଖାं ପୁରମଣା ମୁଖं ପ୍ರಣୟ ସୀତା ସୀତା ତେଜୁ ଟିକେ ପକେଇ ଦିଅ ଅଠା ଧରି। ଆଉ ଟିକେ ହେଲା। ଲାଭ ଦେ ରାମ ଦେ ଦେ ରାମ ଗୋବିନ୍ଦ ରାଜ ମାଧବ କେଉଁ ମାଧବ ପାଣି ଶୁଖଲା ଯିଏ। ହଁ, ସମାନ ପାଣି ଆଇଯିବ। ମାଧବ ହେଲା। ଗୋଟେ ପିଣ୍ଡି ଧରିବ, ପିତୃଲୋକ ମାନଙ୍କୁ ଶଣା କରିବ ହେଲା। ଯେ ଯା ଏଇଠି ଗୋଟେ ପିଣ୍ଡି ଦବ। ଯେ ଯା ଲୁପ୍ତ ପିଣ୍ଡାଙ୍କ ଅଧିକ ଇନ୍ଦ୍ର ଲୁପ୍ତ ପିଣ୍ଡାଙ୍କ ତସ୍ମୈ ସଦା। ଛାଡ଼ିଦିଅ। ଆଉ ଟିକେ ଲେ ଭାଗ ତସ୍ମୈ ସଦା। କୁଶା ପକେଇ ଦିଅ। କୁଶାଗ୍ରୋଦଂ ତସ୍ମୈ ସଦା। ହେଲା, ରଖିଦିଅ। ତାହେଲେ ଲୁପ୍ତ ପିଣ୍ଡ ପରେ ଝାଡ଼ି ଦିଅ ସେ ଚାଉଳଟା। ଲୁପ୍ତପିଣ୍ଡ ତସ୍ମୈ ଦଦାହ। ଲୁପ୍ତପିଣ୍ଡ ପୁଷ୍ପମାଲ୍ୟं ତସ୍ମୈ ଦଦାହ। ଲୁପ୍ତପିଣ୍ଡ ହେ ଧୂପଦୀପं ତସ୍ମୈ ଦଦାହ। ତିଳଲୁପ୍ତପିଣ୍ଡ ତିଳାनं ପକ୍ଷୀଭ୍ୟः ସ୍ୱାଗତଂ ସ୍ୱାଗତಂ ସ୍ୱାଗତଂ ଦୟାସାଦं ନିମନ୍ତ୍ରଣାନନ୍ତସ୍ୱ। ଗୋଟେ ପିଣ୍ଡି ଧର। ବାପା ନା କିଛି କହିଲ? ସୀତାରାମ। ଗୋଟେ ସାନ ସାନ କର, ବେଶୀ ବଡ଼। ହଁ, ସୀତାରାମ ଦାସ ଦିଅ। ମହାବୀର ପିଣ୍ଡं ତସ୍ମୈ ଦଦାହ। ଆଉ ଟିକେ ହେଲେ ଭାଗ ତସ୍ମୈ ଦଦାହ। କୁଶରେ ପାଣ୍ଡି କୁଶାଗ୍ରୋଦଂ ତସ୍ମୈ ଦଦାହ। ଏଟା ଗୋଟେ ପିତୃଦେବା ଦେବାସ୍ମୃ ପୁନଃ କାଳସିଂହ ବିଶ୍ୱଦେବାः କାମସିଂହ ବିଶ୍ୱଦେବ ଘୋଷାପନାୟ। କୁସୁମ ପାନା। ଜଗନ୍ନାଥ। ହଁ, ଜଗନ୍ନାଥ। ଜଗନ୍ନାଥ ଦିଅ। ଜଗନ୍ନାଥ ଦାସ ମହାଦେବ ହେ ପିଣ୍ଡं ତସ୍ମୈ ସଦାହ। ଲେ ଭାଗ ତସ୍ମୈ ସଦାହ, ଲେ ଭାଗ ତସ୍ମୈ ସଦାହ। କୁଶାଗ୍ରୋଦଂ ତସ୍ମୈ ସଦାହ। ଏତା ପିତୃଦେବା ଦେବାସ୍ମୃ କାଳସିଂହ ବିଶ୍ୱଦେବାः କାମସିଂହ ବିଶ୍ୱଦେବାः। ଆଉ ଗୋଟେ ବାପାଙ୍କ ପିତା ପ୍ରପିତା ବୁଦ୍ଧ ପିତା ରାମଚନ୍ଦ୍ର ଦାସ ଏ ମହାକ୍ଷୀର ଏଷ ପିଣ୍ଡं ତସ୍ମୈ ସଦାହ। ଏଷ ପିଣ୍ଡं ଲେଖି ରଖିଦେ ତାର ସେ। ଲେ ଭାଗ ତସ୍ମୈ ସଦାହ। କୁଶାଗ୍ରୋଦଂ ତସ୍ମୈ ସଦାହ। କୁଶା ବୋଲି ସାଧୁ ଲୋଡ଼ା ହେଲା। ପୁଣ୍ୟ। ତସ୍ୟ ମାତା ପୁଣ୍ୟଦାସ ଦିଅ। ପୁଣ୍ୟଦାସ ମହାଦେବ ପିଣ୍ଡं ତସ୍ମୈ ସଦାହ। ଲେ ଭାଗ ତସ୍ମୈ ସଦାହ। ଲେ ଭାଗ। ଆଉ ଟିକେ, ଆଉ ଟିକେ ଦିଅ, ଆଉ ଟିକେ ପକାଅ। ବସ୍ତା ପୋକ ବାପା। ଲେପ ଭାଗ। ଆଉ ଟିକେ ଲେ ଭାଗ ତସ୍ମୈ କୁଶାରୋଦଂ ତସ୍ମୈ ସଦାହ। ଆଇନା? ପାଣ୍ଡି। ପାଣ୍ଡି। ପାଣ୍ଡିଦାସ ଦିଅ। ପାଣ୍ଡିଦାସ ମହାଦେବ ପିଣ୍ଡं ତସ୍ମୈ ସଦାହ। पाण्डिदासी माता मही पाण्डिदासी महा केले भागतस्मी यदा कुशारोदं तस्मिन् यदा मातृदेवादेवाश्चपुत्रनाः ମାତା ପ୍ରମାତା ବୁଦ୍ଧମାତା ଆଉ ଗୋଟେ ଆଇନା ଲକ୍ଷ୍ମୀ ବୋଲି ଦେଇଦିଅ। ନାଇଁ, ତା ନା ତା ଅଛି। ତା ନା ବାୟାଣୀ। ବାୟାଣୀ। ହଁ, ବାୟାଣୀ ଦାସୀ ମହାକ୍ଷେତ୍ରବାର୍ତେ ପିଣ୍ଡଙ୍କ ତସ୍ମି ଯଦା ଆଉ ଗୋଟେ ଅଛି ନା ନାରାୟଣ। ଲେପ ଲେପ ଭାଗ ତସ୍ମି ନାରାୟଣ କିସ ହେ? ନାରାୟଣ ପୁନିଆର ବାପା। ଅଜାର ବାପା। ଅଜାର ବାବା କିସ ଅଛି? ଅଜା I ତ ପଡ଼ିବ। କୁଶା କୁଶାରୋଦಂ ତସ୍ମି ଯଦା ହାତ ଦେଇ ଜାଗାଡ଼ି ଆଣିଦିଅ। ଏ ସାନ ଷ୍ଟିଲ୍ ଲୋକାୟ ନମଃ। ପୁଷ୍ପମାଲ୍ୟଙ୍କ ଧର ହେଲା, ପୁଷ୍ପମାଲ୍ୟଙ୍କ ଫୁଲ ଟିକେ ଦେଇଦିଅ। ପୁଷ୍ପମାଲ୍ୟଙ୍କ ତସ୍ମି ଯଦା ଶ୍ରୀ ଗୋଟେ ଗୋଟେ ଫୁଲ ଦିଅ, ସବୁ ପିଣ୍ଡରେ ଦେଇଦିଅ। ଶ୍ରୀ ପିଣ୍ଡ ଉପରେ ଦୀପ ଦେଇଛ ବା ଶ୍ରଦ୍ଧା। ହଁ, କଦଳୀ ତ ଅଛି। ଆଳତି କଣ ଦେଇକି? ମହାରାଜା ନେବାଦେ ସିଧା କହିଦିଅ। ମହାରାଜା ସୂତ୍ରଙ୍କ ବାସ ନେବତିଷ୍ଠା ଦେବ ସର୍ପବନ୍ୟ ପ୍ରତିଷ୍ଠିତ ତସ୍ମାନ ପ୍ରଦାନେନ ପ୍ରୀଦାନ ପିତୃଲୋକାୟ ମାତୃକାୟ ମହାଲଜ୍ଜା ନିବାସ ସୂତ୍ରଙ୍କ ବାସ ଅନ୍ୟ ପ୍ରତିଷ୍ଠା ଦେବ ପୁଷ୍ପନ ଧୁବା ବସ୍ତ୍ରାତେ ଅକ୍ଷର ସୂତ୍ର ବସ୍ତ୍ରାଦ ଅକ୍ଷର ବସ୍ତୁ ଧୁବଙ୍ଗସ୍ମି वनस्पतिषु दिव्याः गन्धर्वो समरहरङ्गाघ्रङ्गदेवारङ्ग धूपयं प्रतिविदा पिण्डोपरि धूपं तस्मै सदा वनस्पतिषु दिव्याः गन्धर्वो रङ्गाघ्रङ्ग सर्वदेवारङ्ग धूपयं प्रतिविदा ପିଣ୍ଡ ଦେବରିଆ ଦେଖିକି ଖାଇବା। ଧର ଦେବିଆ ଧର, ଏମିତି ଖାଇବା। ଧୂପଂ ତସ୍ମೈ ଯଦାଃ ବନସ୍ପତିଷୁ ଦିବ୍ୟାः ଗନ୍ଧର୍वो ଧୂପିଣ୍ଡ ଉପରି ଧୂପଂ ତସ୍ମై ପିତୃଲୋକାୟ ମାତୃକାୟ ଧୂପଂ ତସ୍ମై ଯଦାଃ ପିତୃଲୋକ ମାତୃକାୟ ନମଃ। କଦଳୀ ଭିଡ଼ି ଦିଅ, ଖାଇବା ଦେଖେଇ ଦିଅ। ପିଣ୍ଡ ଉପରି ମହାଦେବ ନିବାର ଦୀପଂ ତସ୍ମೈ ଯଦାଃ ପିଣ୍ଡ ପିତୃଲୋକାୟ ମାତୃକା ମାତା ଭୋଳକା ମାତା ଇକେନି ଭୋଗ ରଖି ତଳେ ରଖିଦିଅ। ଇକେନି ଭୋଗ କରି ତଳେ ତଳେ ପିଣ୍ଡ ତଳେ 4.5 ତଳେ ତଳେ ଦୀପଂ ତସ୍ମೈ ଯଦାଃ ଦୀପାଦେ ଅକ୍ଷତମସ୍ତୁ ହୋଲିବ ଦୀପାଦେ ଅକ୍ଷତମସ୍ତୁ ହୋ ନେବତିଷ୍ଠା ଦେବାः ସର୍ବନ୍ୟବତିଷ୍ଠं ତସ୍ମାत् ତୀର୍ଥାନିଧନାର୍ଦନः ପିତୃଲୋକାୟ ମାତୃଲୋକାୟ ନମଃ। ନୈବେଦ୍ୟପରିଗନ୍ଧସ୍ୱାଭ୍ୟं ପ୍ରକୀର୍ତ୍ୟ ଚଣ୍ଡାଟା ବୁଲେ ଦେବା ପାଣି ହେଲା। ନୈବେଦ୍ୟପରିଗନ୍ଧସ୍ୱାଭ୍ୟं ପ୍ରକୀର୍ତ୍ୟ ପିତୃଲୋକାୟ ମାତୃଲୋକାୟ ନମଃ। ଏ ଯେଉଁ ସ୍ୱର୍ଣ୍ଣାଦିକଂ ଏ ସବୁ ସ୍ୱର୍ଣ୍ଣାଦିକ ପାଣି ବୁଲେଇ ଦିଅ। ସ୍ୱର୍ଣ୍ଣାଦିକଂ ଏ ସମୁଦ୍ରବିଦଂ ସେଇଟା ଦଶଟା କଦଳୀଟା। ସ୍ୱର୍ଣ୍ଣାଦିକଂ ଏ ସମୁଦ୍ରବିଦଂ ପ୍ରତିଷ୍ଠାନ ବିଦଂ ଦେହାସନ୍ତ ପ୍ରତିଷ୍ଠା ନମସ୍କାର କର। ଅନ୍ୟ ପ୍ରତିଷ୍ଠା ଦେବାः ସର୍ବବନ୍ୟ ପ୍ରତିଷ୍ଠାଂ ତସ୍ମାନ ପ୍ରଦାନ ପିତୃନାଦନः ବସନ୍ତାୟ ଠିଆ ହେଇଯାଅ। ବସନ୍ତାୟ ନମସ୍ତେ, ଠିଆ ହେଇଯାଅ ସମସ୍ତେ। ବସନ୍ତ ମୁଣିଆ ମାରିଦିଅ, ତାପରେ ଛଞ୍ଚା କାହାକୁ ଦେବ ଦିଅ। ହଁ, निष्प्रियवासिभ्य संवत्सरशिशिरमासिभ्यश्च नमो नमः। समसदाय सदाहि पितृभक्तिवेदसङ्ग्रान्तिः मातृसङ्ग्रान्तिः सुगन्धालोकाः तर्पके दियो। सुगन्धालोकाः प्रतिसर्वविधवासितः सब अटकी दियो। जिद्याभद्रवा एकचन्द्र पुन्नाः पुण्यदेव सर्वदा कृपन्ते एवं काकोशितमलोकमोहसि श्रीराम पुरुषोत्तमनर हरिनारायण रक्ष्य हसनाथ गुणानिधि वासुकेश्वरवादो पंचायतवान्ते जगत हरिप्रादिवके जोजि गोपीनाथ वेश्वर मुख्यण प्रभु प्रबन्धे एवं ଜଲ୍ଦି କଦଳୀ ଫଦଳୀ ସବୁ ଟେକି ଦିଅ। ହଁ, ସେ ଫୁଲ ଫୁଲ କଦଳୀ ଥାଉ ତାଙ୍କ ପୋଛେ। ଶିରିଡ଼ି ଶିରିଡ଼ି କାଟ, ଶିରିଡ଼ି କାଟ। ମୁଣ୍ଡ ଲଗା ରସ କ୍ରାନ୍ତେ ବସ କ୍ରାନ୍ତେ ହରମେଚା ସେ ରଖିଦିଅ, ତାଙ୍କୁ ବଢ଼େଇ ଦିଅ। ସେ ପଛକୁ ଧରିଯିବ। ବାବୁ ନେଇ ପକେଇଦେବ, ତମେ ନେଇ ପକେଇ ଦିଅ। ମୁଁ ନେଇ ପକେଇ। ହଁ, ଯା ରଖିଦିଅ ସେଠି। ଚାଉଳ ନିଅ ଘରେ ଗଛ ପିଣ୍ଡ ସେ ରଖିଦିଅ, ସେପଟେ ବଢ଼େଇ ଦିଅ। ମା ଦେଇ ଗଇ ଛାଡ଼ ଦିଅ। ଡେବରି ହାତରେ। ଘର ପୂଜା ସ୍ଥାନ ତମ ନା କିଛି କହିଲ? ତୁଳସା ରଘୁନାଥ। ରଘୁନାଥ ରଘୁଦାସ ରାଉତ ସେ ଭାର୍ଯ୍ୟା, ତମ ଭାର୍ଯ୍ୟା ନା? ତୁଳସା। ତୁଳସା ତସ୍ୟ ଗର୍ଭଜାତ କୁମାରସ୍ୟ ତମ ନା? ସତ୍ୟ। ସତ୍ୟନାରାୟଣ ନାମ ଧେଇସ୍ୟ ତସ୍ୟ ଭାର୍ଯ୍ୟାୟାं ତମ ନା? ରୋଜା। ରୋଜା ରାଶି ରୋଜା ନାମ ଧେଇସ୍ୟ ତସ୍ୟ ପୁତ୍ର କେଶବ ନାମ ଧେଇସ୍ୟ ତସ୍ୟ ଭଗ୍ନୀ କାଳିମା। କାଳିଦାସ ନା ତାଙ୍କ ଘର ଥାଉଛନ୍ତି କି? ହଁ, ଆମେ ଏଠିଆ ରହୁଥାଉଛୁ। ହେଲା କାଳିଦା କାଳିରାମ ଧୈଷ୍ୟ ପ୍ରିୟା କୁଟୁମ୍ବ ଭାତୃଭକ୍ତି ସ୍ୱପ୍ରିୟା କୁଟ ମଙ୍ଗଳଗୀତଂ ପୁତ୍ରବଧୂ ପୌତ୍ରାଦି ଚୈତନ୍ୟ ମଙ୍ଗଳଗୀତଂ ଧର୍ମାର୍ଥକାଉଚତ ସିଧৌ ଗୃହୀ ଧନ ଜନः ଗୋପଲକ୍ଷ୍ମୀ ସଜବିତା ଗୃହ ଶାନ୍ତି ପବିତ୍ର ଗୀତଂ ତସ୍ୟ ପିତୃଲୋକ ମାତୃଲୋକାୟ ମାତା ଭୌଲୁକାୟ ମାତା ଭୌଲୁକାୟ ଆଶୀର୍ବାଦ ଫଳବାତ୍ୟାର୍ଥଂ ଦେହ ଅପରପକ୍ଷ ଶ୍ରାଦ୍ଧ ଦିବସେ ପିଣ୍ଡଦାନ କର୍ମ ଅସ୍ମାଭି ଚତୁର୍ଶତବଦନଦାସ ଶ୍ରୀ ଭଗବବାସ ବରିଷ୍ଠ ଅଚ୍ୟୁତମସ୍ତୁ ପରିପୂର୍ଣ୍ଣମସ୍ତୁ ସ୍ୱୟଂ ଭବତୁ ଜଗତ ସ୍ୱାୟ ଭବତୁ। ଏଇଟା ଫେରି ଦିଅ। ପିଟି ଦିଅ। ଭାଇ ପିଣ୍ଡରେ ପକେଇଥାନ୍ତି। ହଁ, ଶୁଣ୍ଡିଅରୁ ପଳାନ୍ତି। ହଁ। ଉପରେ ଘର ପୂଜା ହବ। ହଁ। ଏବେ ରୋଷେଇ ସରିଲା ଆଉ ଛିଞ୍ଚ ଦିଆହେଉଛି ଆଉ ପିତୃ ଲୋକମାନଙ୍କୁ, ତାଙ୍କ ଆତ୍ମା ଶାନ୍ତ ପାଇଁ ଛିଞ୍ଚ ଦିଆହେଉଛି, ଦେଖିବେ। ମାରେ ମାରେ ମାରେ। ମାର ଡାଡ଼ି। ମାରେ। ହଁ, ଗୁଡ଼ ପୋଡ଼ି ଯାଉଛି, ଆସେ। And smile, please.